ལ་དྭགས་ཐུརུ་ཨེ་ཇིས་གཟིགས་ས་མཛད་མཁན་གསན་མཁན་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་སྙིང་ཐག་པ་ནས་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་ཡང་སྐབས་ཤིག་ཐོབ། ང་དང་ལ་དྭགས་སི་མེས་པོ། དེ་ནས་དེ་རིང་ང་དང་མང་རྒྱུ་མ་ཆུད་དོ་པ། དགེ་བཤེས་མི་ལ་སུམ་འདུན་ནི་སྐོར་ལ་ངས་འདི་ཀ་རུང་ཞིག་མདོར་བསྡུས་ཤིག་ཞུ་གི་ཡིན། ཉེ་ཞ་ཚང་མ་གསན་ཆ་མཛད་ཕུལ་ཡིན། དགེ་བཤེས་མི་ལ་ཞུ་མཁན་པོ་དེ་ནས་ང་དེ་ཤམ་ཕྱོགས་མང་རྒྱུ་པ་ནོག། མ་ཆུད་དོ་པ་དེ་ཀ་ནས་ཁོང་གྲོང་པའི་ནང་བལྟམས་ས་ནོག། མ་ཚུ་ཆུང་ན་དགུང་ལོ་སྔ་མའི་དུས་ལ་བྱས་ན་ཐོག་རྐྱང་ད་ཚང་མ་14 15 16 17 18 ཚག་པ་བྱས་ན། དེ་ནས་གྲྭ་པ་ཆོ་ག་ནི་རང་བྱོན་ཚང་མ་ད་མཐོ་རིམ་སློབ་སྦྱོང་ཡིན་ཕི་ཡ། ཡོན་ཏན་རྒྱལ་ལ་སྦྱང་བྱ་ཞིག་ཕི་ཡ། དེ་ནས་བོད་ལ་སྐྱོད་ཅེས་ཤིག་ཁྲིད་ཀ་ན་ཁྲིམས་བཟོ་ཅེས་ཡོད་པ། དགེ་བཤེས་མི་ལ་མ་ཆུད་དོ་པ་བོད་ལ་ཕེབས་ཀྱག། ད་བོད་ལ་ཁེ་ནང་ག་དགོན་པའི་ནང་ཁོང་ཡོན་ཏན་སྣང་སྲིད་དེ་སྐོར་ལ་ང་ཏན་ཏན་ཞིག་མིན་ད། སེ་ར་འབྲས་སྤུངས་དགའ་ལྡན་དེ་ཚང་ཁེ་ནང་ཅི་ཅི་ཡ་ཕེབས་ས་ནི་ཞིག་ར། དེ་ནས་ཡང་མ་ཆུད་དོ་པ་མ་ན་ཆུང་ཆུང་ན་ཕར་ལ་མ་ཧྲན་ཏེ་བརྩོན་འགྲུས་ཅན་ན་མ་སྙིང་ཤུགས་ཅན་ན། དེ་ནས་སློབ་སྦྱོང་མ་རྒྱལ་ལ་མཛད་ཅེས་དེ་དེ་ནས་ཁོང་མ་འདོད་པ་ཡོད་མཁན་ནི་དགེ་ཚུལ་ཞིག་ཟེར་ཀྱག། ཆུང་ན་ཕར་ལ་དེ་ནས་ང་དང་སངས་རྒྱས་སི་གཞུང་གི་སྐོར་ལ་དེ་ནས་དོ་སྣང་མཛད་ཅེས། དཔེ་ཆ་གཟིགས་ཅེས། དཔེ་ཆ་ཁྲིད་ཅེས། སློབ་སྦྱོང་མཛད་ཅེས། མ་བརྩོན་འགྲུས་ཅན། ཐེབས་དང་བརྩོན་འགྲུས་ཅན་མ་ན། ཡང་མ་སྙིང་སྟོབས་ཅན་ཡང་སྙིང་རུས་ཅན་ཞིག་ཟེར་ཀྱག། ཡིན་ནའང་ཁོང་ཁེ་ནང་ད་བིག་གི་ད་ང་དང་ཅི་ཞིག་ཅན་མ་རིག་པ་ཅན་ཞིག་མེད་ཀྱག། ད་རིག་པ་གཟུགས་པོ་ལས་ཀྱང་ང་དང་ད་རིག་པ་གཟུགས་པོ་རིག་ཙམ་ཞིག་གི་སློབ་སྦྱོང་མཛད་ནང་ཐུགས་ལ་མི་ཆུད་ཅེས་ཤིག། དེ་ནས་ཆུད་ནང་ཨི་ཏུ་མི་ལུས་ཅེས་ཤིག། ཨི་ཏུ་ལུས་ནང་ཡང་སྟིང་ན་ཅིག་ཅི་ཡ་ཤར་དགོས་ན་ཤར་མི་ཐུབ་མཁན་ཞིག། དེ་ཟུག་ཞིག་ཁོང་ད་བིག་གི་མ་རིག་པ་གསོན་པོ་མེད་མཁན་ཞིག། རིག་པ་གཟུགས་པོ་ཟེར་ར་ད་རིག་པ་གཞུང་ཡོད་མཁན་ཞིག་རིག་པ་སོང་ན། དེ་ནི་མ་ལོ་མང་པོ་ང་དང་གཞུང་གི་དཔེ་ཆ་ཚང་མ་གཟིགས་ཏེ་རྒྱུ་མཚན་ཅིག་ཏུ་མེད་དཔེ་ཆ་ངོ་ལ་གཟིགས་ཏེ་ནི་ཁྲིད་དེ་ནི་སློབ་སྦྱོང་མཛད་དེ་ནི་རྩིས་དེ་ནི་ཡང་སུ་བ་བྲིས་ནི་མ་ནི་ཉིན་མཚན་ཨེ་ལོ་བ་མེད་པ་མ་བརྩོན་འགྲུས་དྲག་པོ་མཛད་ན། དེ་ནས་དཔེ་ཆ་ཚང་མ་མ་རྒྱལ་ལ་ཀེ་འཚོ་བ་སྦྱངས་ཏེ་ལས་འཚོ་བ་ཆུད་དེ་ཕར་ཁྱེར་ཞིག་མ་ན། མ་མ་སྐྱོད་པ་སང་ན་ད་ཆུང་ན་ཕར་ལ་ཀྱང་ཅི་བཅོས་འདོད་པ། ང་དགེ་བཤེས་ཆོས་ནི་ང་དགེ་བཤེས་ཆོས་ཆ་ཡིན། ང་མ་དགེ་བཤེས་སི་རྒྱུགས་བཏང་སྟེ་ང་དགེ་བཤེས་ཆོས་ཡིན་པ། ང་དགེ་བཤེས་སི་རྒྱུགས་ཡིན་ད་མོ་ལེ། ཡོད་པ་སང་ད་སྟིང་ན་མ་ན་ལོ་མང་པོ་དེ་ནས་སློབ་སྦྱོང་མཛད་དེ་མཛད་དེ་བཞུགས་ཏེ་དགེ་བཤེས་མ་ན་མ་གྱུར། དེ་ནས་ཆེན་མོ་སྐྱོད། དེ་སྟིང་ན་དེ་ནས་མ་ན་རང་གི་ན་ཚེ་ཆ་བང་སྐྱོད། དེ་ནས་མ་ན་ག་ཤ་ལང་ཐུབ། དགེ་བཤེས་མ་ན་མགོ་མ་ན་མ་ཆོད་མ་ན་མ་ཐོན་མ་ན། ག་རུའང་དགེ་བཤེས་སི་རྒྱུགས་དང་དེ་ཚང་མའི་ནང་བཞུགས་ནང་ཕར་ཁྱེར་ཅིག་མ་སྐྱོད་པ་སང་ན། ཁོང་ང་མ་ཚང་ཡང་གྲྭ་པ་ཚང་མ་ཁོང་ང་ད་ང་ད་ལེགས་པོ་ལིང་ཆོས་སེ་ཞུ་ཅ་མེད་ན། ཡ་ཁོང་ང་སུ་ན་ཟེར་མཁན་ནང་ད་ཁོང་ང་ཐོད་ཅ་ཟེར་ནང་ཁོང་ང་ཚིག་བཏང་སེ་ཟེར་ནང་ད་སྐད་ཚིག་ཨ་ཟུག་ཡིན་ན། དགེ་བཤེས་མི་ལ་དགེ་བཤེས་མི་ལ་ཟེར་རེ་ཁོང་ང་ཁེ་ན་དགེ་བཤེས་མི་ལ་བཏགས་བཏང་ཟེར་ཞུ་རུ་བ་ལེ་མཚན་ལ། དགེ་བཤེས་མ་ཐོབ་པ་ནོག། ད་ཁོང་ད་ཚིག་ཁོང་དགེ་བཤེས་ཅོན་ཟེར་པ་སང་དེ་སྒྲུབ་མ་སྒྲུབ་པ་སང་ལ་ཁོ་ཚིག་བཏང་ཏོ་ཚིག་ད་ཚིག་ད་ཐེ་ལེ་ཟེར་ན་ཅི་ཟེར་ན་ད་ག་ལུ་ཤི་ཟེར་ན་ཁང་པ་ཞུ་ནོག། ཡ་རིན་ཅན་ཅོ་ཟེར་གི་ཡ་ཏོ་ཟ་བའི་ཡ་ལུ་ཤི་ཡིན་ན་ཡིན་ན་ ཚང་མ་དགེ་བཤེས་མི་ལ་དགེ་བཤེས་མི་ལ་ཟེར་ནས་ཁོང་འཇིགས་སྐྲག་འདུག་ལེ། དེ་པ་སང་ད་མ་ན་དགུང་ལོ་མཐོན་པོ་ཙོགས་ལའང་ཕེབས་མ་མཐོན་པོ་ད་མེད་ཀྱག་ད་40 50 50 ནང་ཨ་གྲངས་ལ་ཕེབས་པ། ཟུག་ཤིག་ཕེབས་ཀྱང་དགེ་བཤེས་མ་ན་མ་འདོད་མ་མང་པོ་སི་ཊ་ཌི་མཛད་མ་མང་པོ་སི་མ་སློབ་སྦྱོང་ཐམས་ཅད་མཛད་མ་ན་ཨིན་ན་མ་ན་བརྩོན་འགྲུས་མཛད་དེའང་མ་ཡིན། ད་ཨིན་ནང་ཁེ་ན་ཁོང་ངི་སྙིང་ཤུགས་ནང་སྙིང་སྟོབས་པོ་ཁེ་ན་མ་ཆེན་མོ་ཟེར་བ་ལ། དེ་མ་ན་ཨེག་ཛམ་ཙམ་ཕེལ་སོང་རྒྱུགས་ཙམ་ཕེལ་སོང་མི་ཚང་མ་ས་ཚིག་སྟོན་བཏང་ན་ད་ཚང་མ་ཕེལ་ནང་ཁོང་ངི་ནང་ཁུག་ན་ཁེ་ནང་དེ་སློབ་སྦྱོང་མཛད་ཅ་ནང་ག་ཚ་ཅིག་ག་ཁོང་སླེབས་ཅ་སི་རང་ཨིན་ན་ཁེ་ནང་ཁོང་ངི་ལམ་ཡོད་སི་དམིགས་རིམ་ཡོད་སི། དེ་དམིགས་རིམ་པོ་ཁེ་ན་ཁོང་མ་ན་མ་ཁུ་ད། དེ་ནི་མ་ཉམ་ཆུང་ན་མཉམ་པོ་མ་ཞི་བ་ན་མཉམ་པོ་སུ་ཅི་ཟེར་ན་ཅང་དོ་ལ་ལན་མ་ལོག་ག་སུ་ཚིག་ཙམ་ནང་དེ་ལ་ལན་མ་ལོག་ག་སུ་ཅི་སོང་ཆང་ས་ཚོ་སུ་ན་ཚོགས་ཞུ་སེ་ཡ་ཁོང་ཨ་མ་ན་ཧོ་སྐུ་ནང་མ་ན་ཧོ་མ་ཡོང་བ་མ་ཞི་བ་ནང་བདེ་ལེགས་ནང་མ་ན་བྱམས་སྙིང་རྗེ་ཅན་དེ་ནས་མ་ཉམ་ཆུང་བཞུགས་སེ་ཀྱག་སོང་། སྐྱོད་པ་ཚང་ན་ཨིན་ན་ཟུ་བ་ད་ཁོང་དགེ་བཤེས་མ་འགྱུར་ན་མ་ན་དཔེ་ཆ་རིག་ཆ་ན་དཔེ་ཆ་སྦྱང་ཆ་ན་དེའོ་མ་ན་མ་ཧང་ཀྱག་ཟུ་བ་ལེ་ཁོང་ཡིན། སྐྱོད་པ་ཚང་ད་ཁོང་དགོན་པའི་ནང་བཞུགས་སྐྱོད་པ་ཚང་དགོན་པའི་ནང་ཚོགས་ཆེན་ཚོགས་ཆེན་མོ་ཚོགས་ཚང་དེ་ནས་རྒྱབ་དེ་ཚང་ན་བོད་ཀུན་ལ་མོ་འདུག་པ་གྲྭ་པ་འོང་ཧ་ལ་དགོན་པ་རེ་རེ་ན་གྲྭ་པ 1000 2000 3000 4000 5000 6000 སོང་ཙང་དེ་ལུགས་ཀྱི་དགོན་པ་ཆེན་མོ་ཞིག་ཀྱང་། དེ་ན་ཁེ་ན་དེ་ཚོགས་ཚོགས་ཡོད་པ་སང་ན་དེ་ཚོགས་སི་ན་ད་ཁོང་མ་ལ་ལུ་ཞིག་ནི་སོང་མ་སོང་པ་སང་ན་ད་ཚོགས་སི་ན་ང་ཏང་ད་ས་ང་ཏང་ཚོགས་ཁང་ངུ་ནི་ན་དེ་ནས་སི་ནི་ཡར་ཊི་ལིསྚ་ཀ་ཧ་ལ་ག་གྲྭ་པ་འོང་གོ་མ་གྲྭ་པ་ད་དགེ་ཚུལ་ནི་སྡོམ་པ་བསམ་དགེ་སློང་ནི་སྡོམ་པ་བསམ་དེ་འོང་ཁེ་ན་གོ་བ། དེ་ནས་ག་འོང་སྟིང་སྟིང་ན་ཁེ་ན་ཨེན་རོལ་སོ་དེ་དགོན་པའི་ན་སྟིང་ན་དགེ་ཚུལ་འདུག་དགེ་སློང་འདུག་དེ་འོང་ས་ཏིག་ཡོག་ཡོག་ག་ཡོག་ཡོག་ག་ཡོག་ཡོག་ག་དེ་ཟུག་ག་རྒྱུག་ཤ་སི། དེ་ནས་རྒན་གཞོན་ནི་ཚིག་ག་རྒྱུག་ཤ་སོ་རྒན་གཞོན་པོ་ཁེ་ན་ང་ཏང་ལོའི་རྒན་གཞོན་མེད་ན། དེ་ནས་ང་ཏང་དག་སའི་སི་པ་ངོན་ཚོགས་ཀྲོང་ཧུན་ཚོགས་ལ་དེ་ནས་ཨེན་ཊྲི་རྒན་གཞོན་ནམ་ཁེ་ན་ཁོང་ཨེན་རོལ་གྱི་ཚུལ་དེ་ན་ནམ་དགེ་སློང་ཚོགས་དེ་ཟུག་གི་ཚིག་སྐད་ག་རྒྱུག་ཚིག་འདུག་ག་ལེ། འདི་ནས་ང་ཏང་ཁོང་པ་ངོ་ནི་ན་གྲྭ་པ་ངོ་ནི་ཅག་ཚིག་ག་རྒྱུག་ཤེས། ཡོད་པ་སང་ད་དེ་ན་ཁོང་ཁེ་ན་ཉམ་ཆུང་ཅིག་སོང་ཨུ་ཚུགས་ཅིག་སོང་དེ་ཀ་སན་མ་མ་ན་ཁོང་བརྩོན་འགྲུས་སྐྱོ་ནང་དེ་རྒྱུག་ཚང་མའི་ཐར་སྐལ་ཅིག་མ་འོང་ག་ཟུག་ཁོང་ཐུགས་བསམ་ཡོད་པིན་གར་ཁོང་སླེབས་ཆ་ཅིག་ཡིན་པིན་སླེབས་དགོས་ཆ་ཅིག་ཡིན་པིན་ཙམ་ཞིག་ཁོང་དེ་སླེབས་ཆ་ཅིག་བྱས་ཀྱང་བརྩོན་འགྲུས་ནང་འབད་བརྩོན་དང་དེ་ཀ་མ་སླེབས་པ་ཉམ་ཆུང་དེ་སོང་པ་སང་རྒྱུག་རེ་ཡ་རྒྱུག་སེ་ཀྱག་སེ་ཏལ་ཡིན་ཏལ། དེ་པ་ཚོགས་སྐྱབས་ཐོན་ནས་སྟིང་ན། དེ་ནས་གྲྭ་པ་ཚང་མ་ཚོགས་ཁང་ན་བཞེངས་སེ་སྐྱོད། ཡིན་ན་ཡང་དགེ་བཤེས་མི་ལ་ས་བིག་ཊའིམ་མ་གཟིགས་སེ་དུས་ས་བིག་འདུག་ཧ་ལ། དཔེ་ཆ་ག་བསྟན་ཐུགས་ལ་དགོངས་སེ་དཔེ་ཆ་གར་སྐྱོད་ན་མཉམ་པོ་ཁུར་རེ་ད་རུང་དཔེ་ཆ་ཡིན་ན་ཡང་། ཨ་ན་ཁོ་རང་ཚོགས་སེ་ཚོགས་གདན་འདི་ཀ་ད་ལི་བཞུགས་སེ་ག་ཀ་ཁོང་བཞུགས་སེ་འདི་ཀ་ཚོགས་གདན་འདི་ཀ་བཞུགས་སེ། དེ་ནས་དཔེ་ཆ་ཐིངས་སེ་ཡང་དཔེ་ཆ་ག་གཟིགས་སེ་ནི་བཞུགས་སེ་པ་སང་ན། དེ་གྲབ་ཤ་ཐུང་སེ་ཚང་མ་ང་ཏང་ད་ཀུན་འབྱུང་ཚང་མ་ཧ་ལ། ད་ང་ཅི་ཤམ་ངུ་ལ་བན་དེ་ཟེར་ཅན་དོ། བན་དེ་ཟེར་ན་མ་ལ་སོག་པོ་ཟེར་རུ་ངོ་ད་ཡང་བན་དེ་ཟེར་ན་ཡང་མ་ལ་རྒྱ་གར་ངུ་ལ་བན་དེ་ཟེར་ན་དགེ་སློང་ངུ་ལ་བན་དེ་ཞུ། ང་ཅི་ཤམ་མ་ཁེ་ན་གྲྭ་པ་ཆུང་ཆུང་ཚང་མ་ལ་བན་དེ་ཟེར་ཁན་ཅན་བན། ཡང་ཁག་རེ་ཡ་བན་དེ་ཟེར་ན་སོག་པོའང་ཟེར་རུ། ད་ང་ཏང་ཀུན་འབྱུང་བན་ལོག་པ་ལ་ཀུན་འབྱུང་ཚང་མ་ལ་དེ་ནས་ཌིའུ་ཊི་ས་ལ་ལོག་པ། དེ་ནས་ཚོགས་ཚོགས་ས་ན་ང་ཚོ་པྲེ་ཡར་མཛད་ས་ན་ཆོས་མཛད་ས་ན་དེ་ནས་མང་ཇ་དེ་ཟུག་ཕུལ་ཁན་མང་པོ་ཡོད་པ། དེ་ནས་སོག་པོ་ཚང་མའི་ནང་གསོལ་ཇ་དང་གསོལ་ཇ་འདོན་པ་ཨ་དེ་ན་དེ་ནས་གི་མེ་མར་ཚང་སེ་ཀྱང་ས་སུ་སེ་མ་གསོལ་ཇ་རྒྱལ་མོ་ཕུལ་པ་ས་ན་དེ་ནས་ཙོག་སེ་ཀ་ཁེ་ན་ཇག་བོ་ཨ་ནོག་པ་ཟེར་ཏེ་ཀུན་འབྱུང་ངུ་ནི་ཁ་འུ་ཁུ་རི་སོང་སེ་སོག་པོ་ཡང་ཞུ་སེ་ནང་ལུད་སོང་སེ་བོ་ཆ་ཡ་སུ་ཁེ་ན་ཡིན་ན་བཟང་བོ་ཆ་མ་སོ་ཅོག་ཚང་མའི་ཀ་ཇག་ཟེར་ནོག་མ་ཀ་ས་རེ་སོ་ཇེ་སྟག་ཏུ་ཀ་ཆག་ས་ནི་མར་བོ་ཁེ་ན་བོ་རེ་བོ་སེ་ཚང་མ་ལ་ཇག་ཟེར་ནོག་འོ་དེ་བོ་ཇག་ཚང་མ་ལག་མོ་ཆེ་ཆ་ལ་ཁེ་ན་ཀུན་འབྱུང་ཚང་མ་ཌིའུ་ཊི་ས་ལེ་ཆ། དགོང་ན་ཕ་ལ་ཅི་གཏོང་ཞིག་ནང་སོག་པོ་ཚང་མ་ཕིན་ཕིན་སྣོད་ཆུང་སྣོད་ཡང་ཏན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 ་ཡོང་ས། དེ་ཇག་སྣོད་པོ་མ་ན་སྟེབ་ཇག་གི་གང་ཚུད་པ་སང་ན་རྒྱུག་པི་ཀ་ལེ་བིན་ལེ་བིན་ནི་དགེ་བཤེས་མི་ལ་དེ་ཀ་ཏྲ་ལི་ཀ་ཡུག་སེ་ཀ། ད་དགེ་བཤེས་མི་ལའི་མདུན་པོ་ལ་ཚོགས་འཁོར་པོ་ཁོང་ཚོགས་འཁོར་པོ་བོ་ལ་ད་དེ་ད་ཚོང་པ་ཀྱང་མདུན་ནས་ཁ་ལི་ཡོད། ཁོང་མ་ན་དཔེ་ཆ་གཟིགས་ཆ་ཞིག་ན་མ་ན་གསང་བ་ཡང་ཡམ་དོན་ལ་མ་ན་མ་ཡེངས་པ་དཔེ་ཆ་གཟིགས་ཤིག་ཡོད་པ་སང་ན། འི་བཙུན་ཆུང་ཚང་མ་ད་གྲྭ་པ་ཆེན་མོ་ཚང་མ་སུ་ན་ནི་རེད་འདུག་ཞང་སྤ་ནི་ཆོ་དགེ་བཤེས་མི་ལ་ད་ང་ཅག་སང་ད་ཡིག་གང་སེ་ཁྱོད་རང་འགྲིག་མི་འདྲ་ཐུགས་ལ་དགོངས་ས་ཅིག་སོང་། བཙུན་ཆུང་ཚང་ཀ་ཅིག་ན་ཅིག་རྫོང་ཟེར་ཟེར་ས་རེད་འདུག་པ་ཟེར་ན། ཏོང་ཏོང་ཏོང་ཟེར་ས། དེ་རྒྱག་པོ་རྒྱག་སོང་སྟེ་ཡང་ཁ་ནས་རྒྱག་ཅོག་ཙེ་ཚང་མ་ཕིས་སོང་ཁ་ནས་རྒྱག་པར་ཅོག་ཚང་མ་ཕིས་ཁ་ནས་རྒྱག་པོ་དགེ་བཤེས་མི་ལས་ཐོག་ཐོག་འདི་ན་བསྟན་བཏང་སེ་ན་ཐོག་ཐོག་པོ་དེབ་གང་ཡིན་རྒྱག་དེ་ན་ཐུགས་བཏང་ས་ས་ན་དེ་ལུགས་ཅོ་སེ་གཟིགས་པ། ཨོ་ཧོ་གང་ན་ཐོག་ཐོག་འདི་མ་ན་རྒྱུ་ཚང་མ་རྒྱག་གང་སོགས། ད་མ་རྒྱག་མ་ན་རྒྱུ་ཐ་ཡང་ནོག་ག་ལ་ཅིག་ད་ཉིས་པ་གན་ན་ཅོག་ཙེ་ཀ་བོ་ཁ་ནས་ཅོག་ཙེ་ཀ་ན་ཚུ་ཅིག་མ་ཐོག་པོ་ཐོག་ཐོག་མ་ཧ་ལས་ད། དེ་པ་སང་ན་ཏེའོ་ཏེམ་བཏང་ཐུབ་པ་སང་ན་ཨོ་ཧོ་ད་མ་ན་བཏང་སོང་གི་ད་ད་ཅི་ད་ཁོ་མེད་པ་སང་ཐུགས་ལ་དགོངས་སེ་བསམ་པ་བཏང་སེ་ཡིན་པ། དེ་ནས་ཁོང་ང་འདུལ་བའི་ནང་སངས་རྒྱས་ཤཱཀྱ་ཐུབ་པ་དང་དགེ་སློང་ཚང་མ་ལ་ཅི་བཀའ་གསུངས་སེ་འདུག་བསོད་སྙོམས་མ་སྐྱོད་ཙ་ན་དེ་ནས་ཐོག་པོ་བསྣམས་ཏེ་ཉི་མའི་ནང་དུས་ཅིག་ལྷོང་སེ་འདོན་མ་ལྷོང་སེ་མ་ལ་ང་ཏང་བསོད་སྙོམས་ང་ཏང་ས་བེ་གིང་བེ་ལོ་ད་སང་སུ་ཟེར་ན་ད་ང་ཏང་ཟེར་སུ་སུ་རིག་ཐོག་པོ། དེ་ནས་དེ་ཨ་ཟུག་པོ་ཚོགས་པོ་བསྣམས་ཏེ་ནོག་པ་ད་ལྷུང་བཟེད་ལྷུང་བཟེད་པོ་ཁུར་རེ། དེ་ནས་ཅི་བྱ་ན་ཉི་མའི་ནང་དུས་ཅིག་ཅིག་མེ་ནི་ཁར་ཇི་མ་ཟ་དུས་ཅིག་ཅིག་པོ་བྱས་ན། དེ་ནས་ཡུལ་ཡུལ་ལ་སོང་སྟེ་ཀ་རུ་སྦྱིན་བདག་ཅིག་གི་ས་སླེབས་ན་སོང་ང་བིག་ཤན་དེ་ཟེར་བིག་ཤན་དེ་ཡ་བསོད་སྙོམས་སལ་ཟེར་ན་ཅི་ཟེར་ན་དེ་ཁ་ཚིལ་རྣམས་སོང་ལ་དགེ་སློང་ཁ་ཚིལ་སྒྲུང་གི་སོགས་ཤིག་ཟེར་ད་ཨ་ཟུག་ཞིག་དེ་ག་ཟེར་ན། ད་ལྟ་ཏི་ལུ་ཁ་ཅིག་བཏགས་ཏེ་ཏིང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 ་ཟེར་རེ། གྲོང་པ་ཚང་མའི་སྒོ་ལ་སླེབས་པ་ཅིག་དེའོ་སོ་ག་ད་དེ་ཏིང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 ་ཟེར་ན་བིག་ཤན་དེ་བསོད་སྙོམས་ས་ལེ་ཟེར་རེ་ཡོད་ཟེར། དེ་ཙ་ན་ཡར་ནུ་ལ་ཚིག་ཁ་ཡོད་ཅིག་འདུག་ག་ནི། དེ་ནས་ད་སྦྱིན་བདག་པོ་ཟེར་ན་དེ་ནས་ནང་ཁུག་ན་ད་བསོད་སྙོམས་སོང་ཆ་ནོག་པ། དོན་ཏང་ཅིག་སོང་ན་འདྲ་ཅིག་སོང་ན་ཅིག་ད་ཅིག་སོང་ན་ནང་ལ་ཅི་ཐུབ་ཐུབ་སོང་ཅེས་པོ་རོ་ཐ་པོ་རོ་ཐ་སོང་ཟེར་ན་ལྷུང་བཟེད་དེ་ཡང་ཕུལ་ཆ་ནོག་ལྷུང་བཟེད་དེ་ཡང་ཕུལ་ལ་ཕུལ། དེ་ནས་དེ་བོ་ལ་ཁྱེར་ན་དུར་སོག་པོ་རག་དུར་ཞིམ་པོ་རག་དུར་གོ་ཤ་རག་དུར་གོ་ཤ་མི་རག་ཟེར་དོ་ལ་ཅོ་ཡས་མ་ན་མེད་ཙང་། རང་ཡང་ཚོགས་པོ་མི་ན་ཅི་ཕུལ་ནང་ཡ་ང་ཏང་དེ་བོ་ཁྱེར་ན་ཧམ་དགོས་ཤ་དེ་བོ་རི་ཇེཀ་ཅོ་ཡ་མི་ཡན། ཡང་དུར་སོག་པོ་རག་དུར་ཁང་ཟེར་ན་ཡང་ཅི་སོང་མོ་ལ་མི་ཡན། དུར་སོག་པོ་རག་རག་ཟེར་ཁང་ཟེར་ན་ཡང་ཅི་ཀ་སོ་ལ་ཟེར་ཤ་དེ་བོའང་མི་ཡན། ཚོགས་པོ་མི་ན་ཅི་ཕུལ་ནང་ཕུལ་ཁན་པོ་ཁྱེར་ན་ཐུགས་རྗེ་ཆེ་ཡིན། དེ་ནས་དོན་ཆ་དེ་བོ་ཁྱེར་ན་འདུལ་བའི་ནང་ཡོད་ཀྱག་དེ་བོ་ཁོང་ང་ཐུགས་ལ་སོ་ཀྱག་སངས་རྒྱས་སི་འདུལ་བའི་ནང་ཡོད་ཤིག་ཐུགས་ལ་སོ་ཀྱག་ད་ཡ་དེ་གོ་རེ་ན་ཅི་ཡོང་ཁན་པོ་མ་རི་ཇེཀ་མ་ཆོག་ཅི་སུ་ཅི་ཕུལ་ན་ཕུལ་ཁན་པོ་ཁྱེར་ན་བཟོ་སོང་ཐུགས་སོང་མ་ལས་འདུག་པིན། མ་ནང་ད་དེ་ཚོགས་པ་བོ་གང་ཡིན་ཇག་པོ་ཡིན་ནོག་ད་ཨི་བོ་ཁྱེར་ན་ཧོ་སང་ན་ཧང་སང་ན་དེ་ནས་ཅིག་ད་འདུལ་བའི་ཁྲིམས་སོ་ན་འགལ་ཁན་ནི་ཙོགས་ཀྱང་རག་ཡིད་པ་ཁྱེར་ན་ཨི་ཚང་མ་ཁྱེར་ན་ཨི་དགེ་འདུན་ཨི་ཟ་མི་རྒྱལ་ལ་དོན་ཤོག་ན་བོ་ཁན་ནི་བྱིན་རླབས་ཡིན་ནོག་མ་ཚད་དེ་ཁྱེར་ན་ཨི་བོ་འཚོ་བའི་སྒྲིག་ཡིན་ནོག་ཨི་བོ་ཧོ་སང་ན་དགེ་འདུན་ནི་འཚོ་བའི་ཨེན་ཅད་ཁན་ནི་ཙོགས་ཀྱང་རག་མ་རིག་ཆ་མི་འདྲ་ཁོ་ཅག་ཁོ་ད་ཅི་ཆ་ན་སོང་ཁོང་ལྷུག་ནི་ལྷུག་བསམ་སེ་ནང་འདུལ་བའི་ཨ་ཟུག་དང་ཡང་མ་ན་དེ་ནི་དོ་ལ་ཞལ་ཚ་རེ་ནང་དཔེ་དོན་དང་ཆགས་པའི་འདུག་ཨ་ནི་ཚོགས་པོ་རུ་གང་ཡིན་ཨ་ཟུག་ཀུན་ཆག་གོ། དེ་བོ་དོན་པ་སང་དེ་དོན་ནི་ནང་དེ་ནི་དཔེ་ཆ་བཟུང་སེ་ན་ཚོད། དེ་ཐོ་ར་ཟུག་པོ་ན་ཕ་ལ་མ་ན་པད་ཁོང་ཡི་རིག་པ་བཞག་པ་བཞག་ས་ལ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 ། རིག་པ་མ་ཧན་ཏེ་མ་ན་གསལ་པོ་ང་ན་མ་བུ་དུ་ཅིག་མ་ན་མ་ན་རིག་པ་ཟུག་པོ་རིག་པ་མེད་མཁན་ཏག་ཏུག་ཡོད་ཀྱག་མ་ན་ད་བཞག་པ་བཞག་མ་ན་མ་ན་དེ་བཞག་པོ་དོ་ཏིག་ན་མ་ན་རིག་པ་འཕེལ་ལེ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 ་ཡོང་སྟེ་ལོ་གཅིག་གཅིག་གཉིས་སེ་ན་ཁོང་དེ་ཉིན་མཚན་གཅིག་གཅིག་ནས་དཔེ་ཆ་ནང་རང་ནཱ་ལེནྡྲའི་མཁས་པ་ཚང་ལ་མཛད་མཁན་ནི་བཀའ་དང་བསྟན་བཅོས་ཐམས་ཅད་ཏི་ལ་ཛ་དེ་ཏི་ལ་ཛ་དེ་ཟེར་ཟེར་ན་དཔེ་ཆའི་དོན་དག་གཟིགས་སེ་དོན་དག་ཧ་གོ་སེ། དེ་ནས་ཁྱེར་ན་དགེ་བཤེས་ཟེར་བཞུགས་ས་ལེ། དེ་ནས་ཁོང་དགེ་བཤེས་སི་ཌིག་རི་ཐོབ་ཀྱག་ཟེར། པ་དང་དེ་ནས་ཨ་ཐི་ལི་ད་ན་ཀ་ལི་དེ་དགེ་བཤེས་མི་ལ་ཁྱེར་ན་བདེན་པའི་དགེ་བཤེས་མི་ལ་དགེ་བཤེས་མ་ན་སུ་ན་དཔེ་པོ་ཏོག་ཏོ་དེ་མ་ན་ད་ལོ་མ་ཆབ་ཆབ་ཏོ་དེ་ཞིག་ན། དེ་ཟུག་གི་ལོ་རྒྱུས་འདུག་དགེ་བཤེས་མི་ལ། དེ་དེ་ཙ་ན་ཁོང་འོ་ནི་བོད་ལ་བཞུགས་ས་ན་ད་རྒྱལ་སྲས་བཞུགས་རེ་སྟིང་ན། དུ་ཞིག་ག་ཁེ་ན་བོད་ལ་ང་ཏང་ལགས་སེ་ཅི་ཆག་ཟེར་བ་ལ་མོལ་པོ་འབྲུམ་པ་འབྲུམ་ནད། མ་ཏི་ལ་དྭགས་ནང་ཡོང་ཆག་པོ་ཚ་པོ་ད་ལས་ས་དེ་མ་ཡོང་ས་ཤམ་ལ་ཡོང་ས་ནས་དེ་ཙ་ན་ང་ཞིག་ཁྱིམ་མི་རེ་ཡང་ང་ཅག་རྒྱ་རྫོང་ཚང་མས་ད་བདག་གི་ཙམ་རེ་ང་ཞང་བ་ཐག་གི་འདུག་ལ་དྭགས་སུ་ཆགས་ན་ཡང་ཡོང་ཆན་པ་དེ་ཙ་ན་འབྲུམ་པ་ཡོང་སེ་རྒྱ་སྟན་མ་འདི་ག་གྲོང་ངོ་ནི་ག་བདག་གི་ཙམ་འོ་ཏོག་སེ་ཆག་འབྲུམ་པ་འབྲུམ་པའི་ནད་ཁེ་ན་བོད་ལ་ཡོང་ས་སང་ད་བོད་ལ་འབྲུམ་ནད་ཡོང་། དེ་ནས་བ་ཅི་ད་བོ་བོ་རང་ད་འབྲུམ་པ་སོ་སོ་ཤི་ན་འགྲོ་པ། རྒྱལ་བ་ནང་པཎ་ཆེན་གཉིས་ཀ་ཀ་འབྲུམ་པའི་ཨ་ཟུག་ཀ་ངམ་ན་ཅི་བས་ཅན་མ་ན། མ་ཧྲན་ཏེ་མ་འཇིགས་མོ། རྒྱལ་བ་པཎ་ཆེན་གཉིས་ཀ་འབྲུམ་པ་ཀ་ངམ་ན་མ་ཏེ་བོ་རུག་མ་ན། ད་ཅི་ཅོ་རྒྱལ། ཟེར་རེ་ད་མ་ཧྲན་ཏེ་ཁེ་ན་རེ་བ་ཞུ། ཊི་བེ་ཊན་གོར་མེན་ནང་དགོན་པ་ཚང་མ་ཁེ་ན་མ་ཧི་རིང་སྐྱོད་དེ་དེ་ནས་ད་ཀ་སྐུ་རིམ་ཅི་ཅོ་དགོས་ཆ་ཟུག་ད་བླ་མ་ལྷ་རྗེ་ཁོང་ཚོ་མ་སྐྱོད་ཅི་མཛད་དགོས་ཆ་ཟུག་དེ་ནས་རྒྱལ་བ་ནང་པཎ་ཆེན་ལ་འབྲུམ་པ་ནང་ཐབས་ཆག་ཅིག་ཁེ་ན་ཐབས་ལམ་ཅི་ཅི་འདུག་བཀའ་འགྲོ་གསུང་འགྲོ་མ་མང་པོ། དེ་ནས་མོ་རྩིས་དེ་ནས་ད་ཐུགས་ཐག་གི་ཆ་ཟུག་མང་པོ་མཛད་པ་དང་། འོ་ཚང་མའི་ནང་ཁེ་ན་ཨི་རྒྱལ་བ་ནང་པཎ་ཆེན་གཉིས་ཀ་ཁེ་ན་འབྲུམ་པ་ན་ཐབས་ཆག་ཅིག་ཡ། དགེ་བཤེས་མི་ལ་ཡོང་སེ་སྐུ་རིམ་ལྟར་ན་ཅང་མི་སོ་ཐ་རེན་ཟེར་མཁན་ཅིག་ངས་ཆག་གོ་ཉེ་རང་མ་རྒྱ་གར་མང་པོ་ཡ། ད་དགེ་བཤེས་མི་ལ་རེ་མ་འདི་ཙམ་ཕལ་མོ་ཆེ་ཡོད་མེད་ཆག་པ་དེ་ཙ་ན་ཧ་ལ་ད་ཡིན་ནང་སུ་ནོག་དགེ་བཤེས་མི་ལ་རེ་ས་ཆ་ཡི་འདུག་པ་ཤ་བ་འདུག་པ་ལ་དྭགས་པོ་ཡིན་ནོག་ལ་དྭགས་དགེ་བཤེས་ཤིག་ཆག་དེ་ཙ་ན་ཁེ་ན་རྒྱལ་བ་རིན་པོ་ཆེ་རྒྱལ་བ་ཡིད་བཞིན་ནོར་བུ་ནང་པཎ་ཆེན་རིན་པོ་ཆེ་ནོར་བུ་གླིང་ག་བཞུགས་སེ་ཀྱག་པའི་ས་ལྗོངས་ཆེ་བཞུགས་སེ་ཀྱག་ལོ། སོ་སོ་རིག་ཨའི་སོ་ལེ་ཊེཌ་ད་དག་སེ་ང་ཏང་གི་ལོག་ཌའུན་ཆོ་སོགས་ལ་ཁོང་ལྗོངས་ཆེ་ཁ་ཕིག་སེ་ལྗོངས་ཆེ་བཞུགས་སེ་ཀྱག་བ་དེ་རུ་ཁེ་ན་དེ་ནས་བཀའ་ཡོང་ཆག་གི་དགེ་བཤེས་མི་ལ་ཁྱེད་རང་དགེ་བཤེས་མི་ལ་ཁྱེད་རང་ཨ་རུ་ཅི་མིན་ཅི་མ་ན་ཅི་མགྱོགས་ཅི་མྱུར་ཡོད། ཅི་ཟེར་ན་ཨི་ཧ་ལ་མ་ཚང་མས་ཁེ་ན་ཡིན་ན་ཐུགས་དམ་ནང་དེ་ཚང་མས་ན་ཁེ་ན་རྒྱལ་བ་ནང་པཎ་ཆེན་དེ་ནས་འབྲུམ་པའི་རྫོགས་རིམ་མ་དགེ་བཤེས་མི་ལ་ཚོ་དེ་ནས་ཐབས་མེད་དེ་འདུག་ཁྱེད་རང་རྒྱལ་བ་ནང་པཎ་ཆེན་གྱི་རྒྱབ་རྟེན་བཅོལ་ཆ་ལ། མགྱོགས་པ་སང་མགྱོགས་པ་ང་ཏང་ཧིན་དི་ན་ཤི་གར་སེ་ཤི་གར་ཟེར་ཆ། ཁྱེད་རང་འདི་ད་ཡི་ག་སླེབས་ཟེར་ཀ་ཡ་སླེབས་པ་སང་ན་དེ་ནས་དགེ་བཤེས་མི་ལ་མ་ན་ད་དེ་རིང་སང་ལེ་མ་ན་སྐྱོད་ཀྱག་རྒྱལ་བ་པཎ་ཆེན་གྱི་ནང་ཨ་ཟུག་ད་ཞབས་བརྟན་ད་ད་ལ། སྐྱོད་དེ་དེ་རིང་འདུག་དེ་འདུག་དེ་སྐྱོད་དེ་ད་ཞག་མ་གཅིག་འགོར་རེ་ཟེར་ན་ཡ་ཞག་མ་གཅིག་གཉིས་ཤིག་འགོར་རེ། དེ་རུ་སྐྱོད་དེ་ཕི་ཏོག་ཅིག་ཁོང་དུང་ཕྱུར་རུ་མིན་རུ་མིན་དེ་རུ་སླེབས། དེ་ནས་ཁོང་ཨ་དེ་ཡོང་ཆེ་ཞིག་དེ་ད་གྲ་སྒྲིག་ཅིག་ཅོས་ཅོས་ཀྱག་དེ་ན་དེ་ནས་ཁོང་སྐྱོད་དེ་ད་ཁོང་རྒྱ་ཚ་ཨ་མ་ཚང་རྒྱ་ཚ་དཔེ་ཆ་ལེགས་ཆ་ཆ་མང་ཉུང་ཅི་ཅོ་ཙམ་ཚང་མ་དེ་ཀ་མལ་མལ་ཟ་དེ། ཞབས་ལྷམ་བབ་ལྷམ་ཕུད་དེ་ཟ་བིག་རེ་ཟ་དེ་ཁ་ལག་པ་ལག་ཅི་དེ་ད། ཕོ་རྒྱས་ཕུད་ས་ཚང་མས་ད་ར་སྔ་ཐོག་ག་དེ་རང་ཞབས་བརྟན་ཆོད་དེ་ནོག་ཨ་མ་ན། དེ་ཞག་རེད། ཁོས་མལ་མལ་ཅོས་སེ་ཅི་ཚང་མ་བསྒྲིགས་སེ་དགོང་ཁ་འགྲོ་ནས་ཟིན་ས་དང་ཕན་ཡ་རུབ་རུབ་ས་ཚང་ན་ཚང་མ་ས་ཐུབ་ས་ཐུབ་གཏོང་ནས་ཟིན་ཟིན་པ་གང་རེད། འོ་ན་བསམ་ཀྱག་ཧ་ལ། འོ་ཅི་ནང་མ་སེར་སེར་པ་གང་གི་མང་པོའི་རག་ཡིག་མང་པ་ཅི་ན་པར་པར་འབྲུམ་པ་ཉེ་རང་ནས་དགེ་བཤེས་མི་ལ་ཁོ་རང་མ་ན་ཕར་ཕར་འབྲུམ་པའི་ཨ་ཟུག་གུ་བིང་སེ་མ་ན་སིམ་ཊམ་ཨ་ཏང་ཡི་ཆ་མེད་བིང་པ་སང་ད་དགེ་བཤེས་མི་ལ་ད་ད་སེ་སོ། ད་ང་ཁྱེད་ན་རྒྱལ་བའི་ཞབས་བརྟན་པོ་ཅི་ཟེར་རྒྱལ་བའི་ཞབས་འདྲེན་པོ་ཁོ་རང་མ་ན་ཅང་མི་འདོད་ཅེས་སོ་ང་གྱུར་ཅ་ནོག་འདིའི་ས་བཟང་པོ། འདིའི་ནད་མེད་སའི་རྒྱ་གར་རྒྱ་གར་ཁྱེད་ན་རྒྱལ་བ་ན་པཎ་ཆེན་སོ་སོ་ཁེ་སེ་བཞུགས་སེ་དག་ས་དག་པ་ད་གཙང་མ་ཡོད་མཁན། ནད་གཙང་མ་ཡོད་མཁན་འདི་ད། ང་ད་ན་འདི་རུ་འབྲུམ་ནད་ཁུར་རེ་བྱུང་ན་ད་ཐོག་ལ་རྒྱལ་བ་ན་པཎ་ཆེན་ལུས་ལ་ཆ་ན་འགྲོ་མ་ཐུབ། འདི་གང་མ་ལ་མེད་ཐུབ་ཅང་མ་ན་ང་ཟ་མ་ཐུབ། ངས་ཀ་ན་རྒྱབ་ཆ་ནོག་ཚང་མ་ལ། ད་དུ་མ་ཁ་སོ་སོང་མ་ཆོ་མེད་སོང་མ་ན་མ་འགྲིག་ལ་དགོངས་ཏེ་མ་ཐུགས་ཁྲལ་ཏེ་ཐེར་ཀྱང་། ཁོང་རང་ང་རང་འབྲུམ་པ་ཅི་ཡང་ཡོང་མ་འགྲོ་པ་ངས་ཀ་ན། ཞལ་མ་ཚང་མ་རྒྱ་རིམ་སོང་རྒྱལ་བ་ན་པཎ་ཆེན་ཚོགས་པ་སླེབས་ན་མ་ན་དཔེ་བོ་རེ་བཀག་པའི་ལ་ཟིན་ཡོང་མ་ན་མ་ན། ཐུགས་ལ་དགོངས་སེ་མ་ཧྲན་ཏེ་ཐེར་ཁ་ཡོང་ད་ཅི་ཅི་ཅང་ཧ་ལ་ད་མ་འདི་ཀ་སླེབས་ཚར་མ་ན་ད་མ་འདི་ཀ་ ད་དེ་གསོལ་ཇ་ཕུལ་མཁན་དེ་ཚང་མ་ཁོང་དེ་ཀ་གྲ་སྒྲིག་ཡོད་མཁན་ལུང་ནང་ཙ་པིག་རེ་ཞིག་པ་ད་བཞག་སོང་། དུ་ཐུགས་ལ་དགོངས་སེ་མ་ཐུགས་ཆེ་ན་མ་ཧྲན་ཏེ་ཕམ་པོ་ནང་མ་ན་ཐུགས་ཚེ་ཀ་ཅན་སོད་པ། ད་ཅི་ན་ཡོང་ཚར་མ་ན་མ་ཡང་ད་ས་ནི་ཅི་ཅོན། ཆ་ཆ་ཡ་ཆ་ཆ་སི་ཏུ་དང་པོ། ཆ་ཐོ་དུག་ཐོ་བུད་སོང་། ཐོ་བ་སྔ་ཏོག་ཚག་པ་ཅིག་དེན། དེ་ནི་སྔ་ཏོག་ག་དམ་ཏན་གྱི་ཆ་ན་འདུག་འདུག་པ་ཡིན་ན་བསམ་དམ་ཏན་ཆ་ན་ནི། དེ་ནི་ད་སུའང་སྦྱར་མ་བཅུག་པ་ཅིག་ཀྱང་ཐུག་མ་བཅུག་པ་སོང་ཙང་དེ་ན་མདུན་མ་གཙང་པོ་ཡོད་ཙང་། ད་གཙང་པོའི་ནང་ཆུ་བ་སེབ་བཏང་ན་རྒྱལ། ང་རང་སོག་པོ་རིང་ནོག་པ་རང་སྲོག་ཆ་རེ་ད་ཡིན་ན་ང་ཅིག་སེབ་བཏང་ན་མེད་མཁན་ཆ་ན། ཡང་ཚང་མ་སྦྱར་ཆ་སུ་མ་ན་མེད་ནོག་མ་ན། ཡང་སེམས་ཅན་ཚང་མའི་དོན་ལ་ཁོང་ང་སྒྲུབ་པ་མི་རྒྱལ་རེ་ཡ། ང་རང་ལ་ང་རང་མ་ན། ཀོར་བ་ནི་བཏང་ན་ལི་ཆ་རག་མ་ན། ཐག་ཆོད་ཚོ་ར་མ་ན་ས་ཐོག་ཐག་པ་འདུག་འདུག་པ་ཡིན་ཙང་ཏན་ཏན་ད་ཆ་ན། དེ་རིང་ང་ཆུ་བ་ཟེར་ནས་ཐིག་ཌི་སའིཌ་ཛ་རེ་ནས་ཆགས་སོང་། ད་སྔ་སོ། ཨེ་ན་ན་ལི་ན་དེ་ནི་ཁོང་བ་ཧི་ལ་མ། རྗེ་བཙུན་སྒྲོལ་མ། གསེར་སྐུ། ཧི་ལ་མི་ན་སྐྱོད་དེ་ཁོང་བ་མཇལ་ལེ། དེ་ནི་ལུང་ས་ན་ད་སྐྱབས་པ་ཡོད་རེད། དགེ་བཤེས་མི་ལ། ཁྱེད་རང་ཨ་ནི་འདི་ཕེབས་ཚར། རྒྱལ་བའི་ཞབས་བརྟན་ཆོས་ཆ་ལ། རྒྱལ་བའི་ཞབས་བརྟན་ཁྱེད་རང་མེད་ན་སྒྲུབ་ཆ་མེད། རྒྱལ་བའི་ཞབས་བརྟན་ཁྱེད་རང་སྒྲུབ་ན་སྒྲུབ་ཡིན། ལུས་ཁྱེད་རི་སྒྲུབ་པ། ཁྱེད་རི་སྒྲུབ་པའི་ཁག་ང་ཁག་ཏུ་མི་སོ། ཁྱེད་རང་འདི་མོ་ཆོས་སུ་འདི་ག་འདུག་རྒྱལ་བའི་ཞབས་བརྟན་ཆོས་སུ་འདི་ག་ཡོད་མཁན་མི་ཚང་མ་སྒྲུབ་པའི་ནར་ན་ས་ཆ་ཞིག་དོན་གྲུབ་ཆོས་ཐབས་ལ་བོར། རང་བཞིན་ཞབས་བརྟན་སྒྲུབ་བྱ་ཞིག་ཁྱེད་རང་ནི་ཞབས་བརྟན་སྒྲུབ་བྱ་ནི། དེའི་སྒྲུབ་པའི་ཁག་ང་ཚོ་ལུང་དུ་བཏང་སྐྱབས་ཡིན་འདུག་བ་ནི་ཨ་ལུ་ཁྱེད་རང་མི་ན་རྗེ་བཙུན་སྒྲོལ་མ་ཞིག་ད་ང་ཚོ་བ་ཡིད་ཐད་ཙ་ན་བ་ད་མ་ཁྱེད་རང་མ་ཡང་ཚ་ཡིན། རྗེ་བཙུན་སྒྲོལ་མ་རྒྱལ་བའི་ལུང་བསྟན་ང་རི་སྒྲུབ་པ་དང་ཁོ་རང་མེད་ཀྱང་། སྒྲུབ་པ་མེད་ཀྱང་རང་ཡོད་ཀ་ཡི་སེམས་ཁམས་ཚང་མ་ཀྱང་ཁོ་རང་མེད་ཀྱང་ཕར་ཚུར་ལ་ཁོ་རང་། དེ་ནས་ཁོང་དེ་ཀ་རྒྱལ་བ་ནང་དཔལ་ལྡན་ཞབས་བརྟན་མཛད་དེ་ཞབས་བརྟན་བསྒྲུབས་ཏེ་རྒྱལ་བ་དཔལ་ལྡན་ལ་སྒྲུབ་པ་མ་རྣམ་གཞག་ཏུ་ལྟ་བུ། ཁོང་ཡི་ཞབས་བརྟན་མཛད་དེ་བཀའ་དྲིན་ནང་ཡར་དེ་ཀ་དེ་ན་ཐོག་མ་སླེབས་པ་ཡིན་ནང་ཁོང་འཛོམས་ཤག་ཅིག་ཏུ་ཞིག་ནང་ཅི་ནང་མེད་ནང་། དེ་ནས་དགེ་བཤེས་མི་ལ་མ་ཆ་ཅན་ཡོད་པ་ཡིན་ད། ཡོད་པ་སང་དེ་རིང་དེ་ད་རིང་ད་དུ་ཐོག་ལ་ད་པ་ཁྱི་ན་མ་མང་པོ་སྐོར་ལ་ད་རེ། དེ་ནས་ཡང་ས་འགའ་ཞིག་འགའ་ཞིག་ནས་ལོ་60་ད་ད་ལོ་60་རེ་ད་མ་ན། དེ་ནས་ལ་དྭགས་ལ་ལོག་སྟེ་ཕེབས་ས་དེ་བ་ལ་ང་ཚོ་ད་དེ་ཁོང་ཁྱེད་ནང་ཀོན་ཊེམ་པོ་རེ་རི་ང་ད་ལགས་སེ་དགེ་ར་དེ་ཚོང་དཔོན་བླ་མ་ཚུལ་ཁྲིམས་ཉི་མ་ཁོང་གསར་འགོད་པ་ཡིན་ཟེར་ནོ་ཧ་ལ། སྟིང་ན་ཁོང་ཁྱེད་ན་རབ་ཏུ་བྱུང་སྟེ་དེ་ནས་མ་ན་ལོ་གསུམ་ཕྱོགས་གསུམ་མཛད་དེ་སྒོམ་ཉམས་ལེན་མཛད་དེ་མ་ནི་ཁྱད་དུ་འཕགས་པའི་བླ་མ་བླ་མ་ཚུལ་ཁྲིམས་ཉི་མ་ཡུལ་པ་འདུག་ག་ཁྱེད་ན་ང་ཏང་རི་རྫོང་དགོན་པ་ཕྱག་བཏབ། འོ་བླ་མ་ཚུལ་ཁྲིམས་ཉི་མ་ནང་ཁོང་ཉིད་ད་ཀོན་ཊེམ་པོ་ར་རི་བླ་མ་ཚུལ་ཁྲིམས་ཉི་མ་འདུག་ཟེར་ད་ན། དེ་ནས་ཁོང་བོད་ན་སྐྱོད་དེ་ན། དེ་ནས་མང་ཇུ་ན་དགེ་ར་དགེ་ར་ན་དེ་ནས་ཨ་ཀ་ལགས་སུ་ཅ་ཉེ་མོ་ལོ་ཁོ་ཅག་ག་ན་འུ་ལེ་གྲོགས་པོ་ན་དེ་ནས་རི་རྫོང་བ་སྐྱོད་དེ། རི་རྫོང་བ་བླ་མ་ཚུལ་ཁྲིམས་ཉི་མ་ན་ཉེ་པོ་མ་ན་ཁོང་གི་ས་ཅམ་རྒྱ་ན་མ་ན་ད་ས་འོ་ཐོག་མ་ན་ཉེ་མོ་ཡི་ཐོག་ད་བར་སྐྱོད་དེ་བཀའ་སློབ་མཛད་དེ་གསུང་སློབ་མཛད་དེ་དེ་ནས་ཡང་ཁོ་ཅག་དོ་ནས་ལུགས་ཞག་མ་ཅིག་གི་ད་ལུགས་མཛད་དེ། ཡང་ཁང་པ་ལོག་སྟེ་ཅིག་ཆ་ཡང་རི་རྫོང་བ་ཅིག་ཆ་སོང་བླ་མ་ཚུལ་ཁྲིམས་ཉི་མ་ནང་དགེ་བཤེས་མི་ལ་གཉིས་ཀ་དེ་ནས་མ་ན་ཉེ་མོ་ཡོད་ཅིག་ཆ་བོ་ད། དེ་ཙ་ན་ད་མང་ཇུ་ད་ན་ཁུ་བ་ལོག་པ་ད་ཁོ་མང་ཇུ་མ་ཆུ་ཏོ་ད་ཡིག་ཚེ་ད་ཡིན་ད། དེ་ནས་ཡང་དགེ་རང་ད་ཁོང་ཡི་འབྲེལ་རེ་ཡ་སྦྱིན་བདག་རེ་སོགས་རེ་ཡང་དགེ་འདུན་རེ་ཡོད་ཟེར་བསམ་མང་ཆེ་རེ་དགེ་རང་ཡིན་ད། དགེ་བཤེས་མི་ལ། དེ་འདྲ་ས་གི་ཅ་ན་དགེ་ར་ཟེར་ཟེར་ནོ་དགེ་ར་དེ་ནང་ད་འདི་ན་ལེ་ན་ས་སི་ངོ་ལ་ཟེར་ན། འུ་ལེ་གྲོགས་པའི་སྟེང་ན། དགེ་ར་མང་ཇུ་ཟེར་ནི་ལོག་པོ་དགེ་ར་ནང་ཁུ་བ་མང་ཇུ་ཨེ་ནོ། ཡོད་པ་སང་མ་ན་རི་མཐོན་པོ་ནོག་ཧ་ལེ། རྒྱབ་ལྷོ་ཕྱོགས་པོ་རི་མ་མཐོན་པོ་སོང་པ་སང་ན་དགུན་ལ་མ་ན་ཉི་མ་ཤར་ཆ་ན་མ་ཧྲ་ཏེ་གོ་རེ་ན། ཞག་མ་ཁ་ཅིག་མ་ན་པ་དགེ་ར་ཉི་མ་ཤར་ར་མེད་དང་མ་ཟེར་ཚེ་དུས་པའི་ཁན་ཅང་ཁོ་ད་ཡིན་ན་མིན་ཅི་ཆེ། ཡིན་ན་མ་ན་ཉི་མ་རྒྱབ་པོ་ན་ཆ་ཆ་མ་ན་པ་མ་ན་ཏིབ་སོང་པ། ཉི་མ་མ་མང་པོ་མ་ན་ཁོ་བ་མེད་ཀྱག་ད་ ད་པ་ཏར་ཀུན་ན་མདུན་ལ་སེང་གེ་གཙང་པོ་ནོག། སེང་གེ་གཙང་པོ་ཁེ་ན་དགུན་ལ་འཁྱག་ལ་སོང་པ་སང་ན་ང་ཏང་དར་ཟེར་ནོག་པ་ལ་དར་འཁྱག་ཟེར། དེ་དར་མི་ག་ཁེ་ན་ང་ཏང་མི་ཚང་མ་ཕར་ཚུར་ལ་ཁེ་ན་སྤྱོད་ཆ་ཡོང་ཆ་འགྲུལ་ཆ་འགྲོ་སང་རྟ་གཡག་འདི་དེ་ཚང་མ་ཅི་ཡང་འགྲུལ་ལ་མེད། ང་ཏང་འདི་ཚང་མ་གཙང་པོ་ན་གངས་འཁྱག་དར་འཁྱག་ཟེར་ན་རྒྱ་དེ་ནི་རྒྱ་མ་ལ་ང་ཏང་ཟམ་པ་ག་ན་ཕར་དེ་ན་དེ་ག་ན་ཟེར་ན་ཟམ་པ་བམ་པ་མང་ཡོད་མེད། དེ་ནས་དར་འཁྱག་སྟེ་ཏིང་ན་རྒྱལ་རབས་པ་ཨ་བོ་ཚོ་ན་ཡུལ་ན་ཡོད་ནས་ནང་ཡོང་ཟེར། ང་ཏང་འདི་ན་ཁ་ཤས་ཤོག་ད་བླ་མའི་ཡར་ས་ཕྱོགས་ཤིག་ག་བྲག་རེ་ཡོག་ཅིག་ན་བྲག་ཕུག་ཅིག་ན་ཉི་མ་བཞུགས་ས་ལ་སྐྱོད་དེ་ཀྱག་ཟེར། ཉི་མ་ཚེ་རེ་འདི་ན་བལ་ཁ་ལེ་ནི་ཚུ་བལ་ལི་ལ་སྐྱོད་ནི་ཚུ་ཁེ་ན་ཀུ་རུ་ཁ་ལེ་ནི་ད་ལག་ལ་ཁུ་རེ་སྤེ་ར་ས་ལེ་ནི་དེ་ལྟ་ན་ཚང་མའི་ཚུ་ལ་དལ་མོ་ང་ཏང་ཐོག་ལ་རོ་ཁ་ཐོག་ལ་པད་གྱོང་པོ་ཡོད་མེད་ཀྱག་པ། ཉི་མའི་ཉི་མ་འོ་དེ་ན་ཁེ་ན་ཨ་བོ་ཚར་ཀ་ཉི་མ་ཚར་ཀ་ལ་ཉིན་སུ་རེ་ན་ཉི་མ་ཞིག་ཏུ་པ། འོ་དེ་བས་ཙ་ན་ཨེ་ནས་དགེ་བཤེས་མི་ལའང་ཞིག་ཏུ་པ། དེ་དགེ་བཤེས་མི་ལ་ན་མཉམ་པོ་ཆ་ཆེན་ཞིག་ཏུ་རང་ཡིན་ན། ལ་དྭགས་ལ་བཞུགས་ཙ་ན་དགེ་བཤེས་མི་ལ་ན་མཉམ་པོ་ལུག་ཅིག་ལུག་ཡོང་ཆ་མེད་ན་ཤིབ། ལུག་ཅིག་དུར་རྒྱུན་མ་ན་དཀར་སྐྱོད་དང་རྒྱ་ནག་ན་རྒྱན་དགེ་བཤེས་མི་ལ་ན་མཉམ་པོ་འབྲང་སུ་འདུག་ཙང་ཡང་ལུག་སྐྱོད་ཆ་རེད་ལ། ལུག་ཅིག་མ་ན་ད་ན་དགེ་མ་གི་བ་སྐྱོད་ན་མ་གི་བ་ཁོང་ན་མཉམ་པོ་སྐྱོད་ན་སྐྱོད་རྒྱ་པོ་ཡིན་ཟེར། ད་ཁྱི་རེ་འབྲང་སེ་འདུག་ཆ་མེད་ད་ཚོ་ལུག་ཅིག་འབྲང་སེ་འདུག་ཆ། རི་རྫོང་བ་སྐྱོད་ན་མ་ན་དགེ་བཤེས་མི་ལ་ན་མཉམ་པོ་ལུག་གུམ་མ་ན་ཡང་མཉམ་པོ་རི་རྫོང་བ་འབྲང་སེ་འདུག་ཆ། ད་དགེ་ར་བཞུགས་ན་དགེ་ར་འབྲང་སེ། འོ་དེ་ཙ་ན་དེ་ནས་དགེ་བཤེས་མི་ལ་འོ་དེ་བྲག་ཕུག་ཡོད་པ་ཁེ་ན་ཉི་མ་བཞུགས་སེ་ཀྱག་པོ་འདུག་ད་བུ་ཚ་བུ་མོ་རྒད་པོ་རྒན་མོ་མང་པོ་བཞུགས་སེ་ཀྱག་དགེ་ར་པ་ཚང་མ། དེ་ཁོས་ཁོང་ཁེ་ན་དེ་དེ་ག་ཐུག་ཤི་ཉི་མ་བཞུགས་པ། དེ་ལུག་པོ་ཡང་ཁོང་ཡར་པ་ཕྱོགས་སེ་ཀ་ལུག་མེ་འགྲམ་པོ་ལ་ལུག་པོ་ཡིད་བཏང་སེ་དེ་ཀ་འདུག་སེ་དགེ་བཤེས་མི་ལ་ན་མཉམ་པོ་བཞུགས་པ་དེ་ནས་དགེ་བཤེས་མི་ལ་བཞུགས་པ་རེད་པ། ད་དུང་དགེ་བཤེས་དེ་ཚོ་ལ་ད་ནི་བཞུགས་སེ་ཕྱིན་ན་བསམ་ཆ། བན་ཅིག་ན་རུབ་ཅོ་སེ་ན་མ་ན་ཁོ་རང་ནམ་མཁའ་བཞུགས་སེ་ན་པ་བན་རུབ་ཅོ་སེ་ཡ་ལེ་ནང་སུ་ཀྱག་མ་ན། དེ་ནས་བན་ཅིག་རུབ་བ་གཟིགས་སེ་གཟིགས་སེ་ནང་ཡང་ཡོ་བ་གཟིགས་སེ་དེ་ནས་ཡང་གོ་མ་ན་གཟིགས་པ་རེད། དེ་ནས་མི་ངུ་ལ་ཅང་ཁོ་རང་མ་མོ་ཀྱག་གོ་ཟེར་ས། ཨི་ལུག་པོ་ལ་མདུན་པོ་ལ་ཀ་ནས་ལུག་ཡིན་ཀྱག་ཟེར་ཁོ་མོ་ལ་ཁོ། བ་ད་ཁྱེད་རང་ཐོ་ར་ད་ཡོང་ཡ། ང་ནི་དག་ས་རྒྱལ་བ་བྱམས་པ་མགོན་པོ་ནང་མཇལ་མ་ན། ང་ནི་ཁོང་ཡོང་མ་འདུག་ཚར་དགོས་འདུག་དག་ས་ཆར་ཆར་དགོས་སོང་། ཁྱེད་རང་ཐོ་ར་ད་ཡོང་ཧེ། ཁྱེད་རང་ཐོ་ར་ད་མི་ནི་ཉན་ནོག་ཁྱེད་རང་ཐོ་ར་ད་ཡོང་། ང་དེ་རིང་འགྲུལ་ལེ་ཧེ། ང་ནི་ཚར་དགོས་འདུག་དག་ས་ཨ་ན་རྒྱལ་བ་བྱམས་པ་མགོན་པོ་ནང་མཇལ། ང་ཆ་ཆ་སི་ཊའིམ་ཧེ་འདུག་མོལ་པ་ཅིག་དེ་ན་བར་བར་སོ་མ་ན་དེ་ན་ཁུ་རི་ཀ་ཤག་སུ་ཀྱག་བ་སུ་ཤག་ཀྱག་ཁྱིམ་སུ་ཀྱག་དེ་ནས་ཀ་ན། རྒྱ་དེ་ཀ་དགོངས་པ་མྱ་ངན་ལས་འདས་ཀྱག་ཁྱིམ། རབ་ཏུ་བདེ་བ་ཅན་ལ་སྐྱོད་ད། དག་པ་མཁའ་སྤྱོད་ལ་སྐྱོད་ད། རབ་ཏུ་ང་དང་ཁ་བ་ནི་ཁྱིམ་ནི་དེ་ཀ་ཁྱིམ་འགྲོ་ཡ། ཁོ་མི་ཚང་མ་མ་ཧེ་རན་སོང་། དེ་ནས་ཁོང་ཚ་པུར་པུར་དེ་ཚང་མ་ཅི་ཚང་མ་དགའ་རེ་ད་ཡིན་འུ་དང་འུ་དང་ནོན་མོ་རེ་ད་ཟེར་འགྲོ་པ་ད། ང་དང་རྒྱ་ཕྱི་ངན་བ་ཞིག་ཙམ་ཡང་ད་རྒྱ་ཕྱི་ངན་བ་ད་ང་དང་ཚོ་ཅང་མི་འདུག་ཅི་ཚང་མས་བྱས་ཡིན་འགྲོ་པ། ཁོ་ནང་ཏོ་སེ་ཁ་ཟུག་ད་རེ་ཞིག་ན་ད་ཧེ་རན་ནི་སྤེ་ར་བཟོ་འདུག་ངེ་རང་ལེ། དེ་རིང་འདུག་པ་དགེ་བཤེས་མི་ལ་སྐུ་གཤེགས། ཨ་ལུག་པོ་ལ་མོལ་ལེ་ནོག་པ། ང་ཁྱེད་དེ་རིང་ཁྱེད་རང་ཐོ་ར་ཡོང་མོལ་ལེ། ཐོ་ར་འདུག་པ་ས་ཙང་དེ་ན་ཁུ་རི་ཀ་ལུག་པོ་དེ་ནི་གཤེགས་སེ་མི་འདུག་ལོ། དེ་ན་རྒྱ་ཡི་ཀ་ལུག་པོ་གྲོངས་ལོ། དེ་ལྟ་ན་དགེ་བཤེས་མི་ལས་འོ་ཏོ་སེ་རུང་སུ། འི་རུང་སོང་ང་ཟོ་ད་མ་ན་མང་པོ་ཁྱེད་ནས་འགྲོ། ཨ་མ་སྐྱེས་བུ་དམ་པ་ཚང་མ་ད་མ་ན་ཡང་ཨ་རུ་ཁོང་ལ་དེ་ཆ་འདི་ཡིག་ཚང་ལག་ལེན་དང་གཏམ་དཔེ་ཚང་མ་ཁྱེད་ཆ་མ་ན་ཁྱེད་ནས་འགྲོ་ལ་རག་ལ་ཡིན་ནང་ད་ས་སོ་ཤལ་མི་ཌི་ཡ་ནང་འདི་ཚོ་ནང་དེ་ཚང་མའི་ནང་མ་ན་གར་ལོང་དེ་དགེ་བཤེས་མི་ལས་སོ་རུང་སོ། མ་ན་མ་ག་མ་འཇིག་མི་འདུག་པ། ནར་མ་ཚོར་མ་ན། མ་སུ་དང་སུ་བ་མི་འདུག་ང་ག་ན་ཚོར་ཟེར་ན། 1989 ཡང་སེག་མོ་ལེ་སུ་གའིཌ་ཌི་ཀོར་སི་ཞིག་མཛད་འདུག་དེ་ལྟར་ག་འདྲ་མཛད་འདུག་ང་ཚོ་ཟེག་མ་ཕེབས་ཏེ་ན་ཤེད་ཀོར་སི་ཌུ་རེ་ཤན་དུ་དུས་ཚོད་པོ། འོ་དེ་ཀོར་སི་པོ་ང་ཨ་ཊེན་ཌ་བྱས། ཡུ་ནི་ཝར་སི་ཊི་ཀམ་པི་ལིཊ་བྱས་ཏེ་ཏིང་ན། དེ་ནས་འོ་དེ་ན་ཁྱེད་ན་མ་ཡང་མཁས་པ་མང་པོ་དེ་ལྟ་ན་ཨ་བ་བཀྲ་ཤིས་རབ་རྒྱས་ཉམས་མེད་བཀྲ་ཤིས་རབ་རྒྱས་ལོ། ང་དང་ས་བུ་པ་རྒྱན་བསམ་དཔལ་ལྡན་མ་ན་དྲག་པོ་དྲག་པོ་མ་ན་ཁོང་དེ་གསུང་བཤད་ད་ལ་ལ་ལ་ཉན་ན་ལ་ཞུ་དུ། དག་ས་འི་རུང་སོ་ཁྱེད་ན་ དགེ་སློང་ཐུབ་བསྟན་དཔལ་ལྡན་ནི་གསུང་བ་མཛད་དེ་ན། 1989 ནི་ན་འོ་དེ་གའི་རི་པོར་ས་ན།